ଇଟା ହଉଛେ ସୁଆଁ। ଆଉ ସୁଆଁ ଚାଷ୍ ତ ଆପଣମାନେ ଦେଖୁଛନ୍, ମୋର୍ ମୂଳେ ଉପରେ ଡେଙ୍ଗ୍ ହେଇଛେ, ବହୁତ କେତେ ଉଚ୍ଚା ହେଇଛେ, ଭଲ୍ ଖେଳେଇଛେ। ତାର୍ ଫଲ୍ଟା ବାରିକରେ ଯଦି ଦେଖିବେ ବେଲେ କେତେ ସୁନ୍ଦର ହେଇଛେ। ଦେଖ ବିହନଟା ମାନେ, ଏଟା ସବୁ ବିହନ। ତ ଏଟା ହେଇଗଲାନ। ଇଠାନେ 12 ଏକର ଅଛେ। ଏଟା ହଉଛେ ଝାରମୁଣ୍ଡା, ପାଇକମାଲ ବ୍ଲକରେ, ପାଇକମାଲ ଜିପି, ଏଇ କେଶୁଆଝର ଜିପି। ଏଟା ଆମର୍ ବିଜୁ ହାଇୱେର ସାଇଡ଼୍ରେ ପାଖାପାଖି ଅଛେ। ଯେ ଆଇଲେ ବି ଦେଖିପାରବେ, ଇହାଚେନି ଏକଦମ୍ ବେଷ୍ଟ ହେଇଛେ, କେତେ ସୁନ୍ଦର ହେଇଛେ। ଆଉ ଇଟା ସୁଆଁଟା ହଉଛେ ଆମର୍ କ୍ଲାଇମେଟ୍ ରିଜିଲିଏନ୍ସ କ୍ରପ୍ ଏ। ଇଟା ଧୀରେ ଧୀରେ ଆମର ଅଞ୍ଚଳରେ ବଢ଼ି ପାରବା। ଆଗରୁ ହଉଥିଲା, ମଝିରେ ଛାଡ଼ି ଦେଇଥିଲେ ଲୋକମାନେ, ଏବେ ଫେରକେ ଲୋକମାନେ କରି ଆସୁଛନ୍। ଆଉ ଅହିଂସା କ୍ଲବ୍ ତରଫରୁ ଇଟା ସବୁ କରାହେଇଛେ। ଆଉ ଆପଣମାନେ ଦେଖିବେ ବୋଲେ ଯେନ୍ ସୁଆଁରେ ବହୁତ ଫାଇବର ଅଛେ, ଲିଟିଲ୍ ମିଲେଟ୍ ଯେନ୍ଟା କହୁଛୁଁ। ତ ଆପଣମାନେ ଇ ଲିଟିଲ୍ ମିଲେଟ୍ ଚାଷ୍ କରିକିରି ଆରାମସେ ନିଜେ ଖାଇପାରବେ ଏବଂ ଲୋକମାନଙ୍କୁ ଖୁଏଇକିରି ଯେନ୍ ଡାଇବେଟିସ୍ ହଉଛେ, ହାର୍ଟ ଫାର୍ଟ, ଯାଁ ଯାଁ ନୂଆ ନୂଆ ସବୁ କ୍ରୋନିକ୍ ଡିଜିଜ୍ ମାନେ ଅଛେ, ଆଉ ଯେନ୍ଟା କି ଖାଦ୍ୟର୍ ଲାଗି ଯେନ୍ ସବୁ ରୋଗମାନେ ହଉଛେ, ଏଥିରୁ ମୁକ୍ତି ପାଇପାରବେ ଆପଣମାନେ। ଆଉ ଏଥିରେ ଖର୍ଚ୍ଚା ବେଶୀ ନାଇଁନ, କିଛି ନାଇଁନ। ଆପଣ ବୁଣବେ ଆଉ ଥରେ ଅଧେ ବିହିଡ଼ି ଦେଲେ ହେଇଗଲା। ଏଇଟା ଖାଲି ଟିକେ ଲଙ୍ଗ୍ ଡ୍ୟୁରେସନ୍ ହେ। ତ ଆମର ଇଆଡ଼େ ତ ବର୍ଷା ଏନ୍ତା ଏବେ ବଢ଼ି ଚାଲିଛେ, କମ୍ ବର୍ଷା ଦରକାର ଆଉ ବେଶୀ ଦିନ ଯାକ ଟିକେ ବର୍ଷା ଦରକାର, ଯେନ୍ଟା କି ଇଟା ପାଖାପାଖି 120 ଦିନ, 130 ଦିନର ଗୁଟେ କ୍ରପ୍ ହେ। ତ ଆପଣ ଇଟାକେ ଆରାମସେ କରିକରି ମସ୍ତ ଲାଭବାନ ହେଇପାରବେ ଏବଂ ଇଥିର୍ ଖିରି, ଇଥିର୍ ପିଠା, ଇଥିର୍ ଜୁଖା, ଇଥିର୍ ବିଭିନ୍ନ ପ୍ରକାର ଜିନିଷ୍ ମାନେ ତିଆର କରିକରି ଆପଣମାନେ ଖାଇପାରବେ। ଆଉ ଦେହର୍ ଲାଗି ତ ବହୁତ ସୁନ୍ଦର ଏ, ପ୍ରକୃତିର୍ ଲାଗି ବି ବହୁତ ସୁନ୍ଦର ଏ। ଏଥିରେ ଆମକୁ ଆରାମସେ ବିନା ବିଷ ସାରରେ ଏଇ ସବୁ ଜିନିଷ୍ ଆମେ କରିପାରମା ଏବଂ ଆମେ ଖାଇପାରମା। ତ ସେଥିର୍ଲାଗି ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ କି ଏନ୍ତା ଚାଷ ମାନେ ଦେଖି ଆସୁନ୍ ନିକେ ଏଇ ଫିଲ୍ଡକେ। ଆମର ଏଇ ଫିଲ୍ଡଟା ପରଦିନ ହେଲା କଟା ହେଇଯିବା ଯେ, 8 ତାରିଖରୁ ଷ୍ଟାର୍ଟିଂ ହେଇଯିବା କାଟବାରଟା। ତ ତାର୍ ଆଗରୁ ଯେନ୍ମାନେ ଆସିପାରବେ, 2 ଦିନ ଅଛେ ସମୟ, ଆସିକିରି ଦେଖିପାରବେ। Thank you.